ເກີດເຫດອີກແລ້ວຄັບ ຢູ່ທີ່ສາມແຍກທາງເຂົ້າບ້ານນາດີເນາະພີ່ນ້ອງເນາະ. ຕອນນີ້ມີລົດຊົນກັນ ລົດຕິດຂະໜາດເລີຍ. ເຂີຍນາດີໄປວຽກບໍ່ໄດ້ເລີຍຕອນນີ້ ຢາກຂ້າມທາງກໍຂ້າມບໍ່ໄດ້. ໂອ້ ອັນນີ້ກໍຈະເປັນລົດຫວຽດ. ມີຄົນບາດເຈັບພີ່ນ້ອງເອີຍ. ຄົນເຈັບຢູ່ບ່ອນນັ້ນພີ່ນ້ອງ ສົງໄສຄືຊິເຈັບແຮງຢູ່. ກໍມີຫຼາຍເທື່ອແລ້ວພີ່ນ້ອງ ທີ່ລົດເກີດອຸບັດຕິເຫດຢູ່ທີ່ທາງເຂົ້າບ້ານນາດີນີ້ ຫຼາຍຄັ້ງແລ້ວ. ຕອນນີ້ລົດກະເລີ່ມທະຍອຍຫ່າງໆແດ່ແລ້ວພີ່ນ້ອງເອີຍ ມັນກໍຈະມີທາງໄປແລ້ວ. ຕອນເຊົ້ານີ້ກໍຝົນຕົກແຮງຂະໜາດເລີຍພີ່ນ້ອງ ສົງໄສສາເຫດເຮັດໃຫ້ທາງມື່ນບໍ່ ຫຼືວ່າຈັ່ງໃດກໍບໍ່ຮູ້ເນາະ. ເຂີຍນາດີກໍອອກມາພໍດີເຫັນລົດຕິດກັນຢູ່ເນາະພີ່ນ້ອງເນາະ. ເຂີຍນາດີກໍຊິໄດ້ໄປວຽກແລ້ວບັດນີ້. ໂອ້ ມາຫຼາຍແທ້ ລົດກຳລັງມາຫຼາຍເລີຍຕອນນີ້. ໂອ້ ຕອນນີ້ຍັງຂ້າມບໍ່ໄດ້ພີ່ນ້ອງເອີຍ ລົດກຳລັງມາຫຼາຍຢູ່ ລົດແຮ່ງມາຫຼາຍ. ໂອ້ ຂ້າມຕົງນີ້ ເລັ່ງມາໄວແທ້ຄັນນະ. ເປັນຫຍັງອະ? ໂອ້ ດຽວໄປເບິ່ງຈັກໜ້ອຍກ່ອນເນາະພີ່ນ້ອງເນາະ ວ່າເປັນຈັ່ງໃດ. ສົງໄສຄືຊິບາດເຈັບສາຫັດພີ່ນ້ອງເອີຍ ໜ້າຈະເປັນລົດຈັກຕຳລົດໃຫຍ່. ເປັນລົດນັກທ່ອງທ່ຽວພີ່ນ້ອງ ຊາວຕ່າງຊາດ ກໍຄືຝຣັ່ງນີ້ແຫຼະ ໜ້າຈະເປັນພວກຝຣັ່ງທີ່ເພິ່ນມາທ່ອງທ່ຽວໃນລາວ ແຕ່ວ່າເກີດອຸບັດຕິເຫດຕອນນີ້ ແມ່ນບໍ່? ເຂີຍນາດີກໍບໍ່ແນ່ໃຈພີ່ນ້ອງເອີຍ ຫຼືໜ້າຈະເປັນຄົນລາວນີ້ບໍ? ບາດເຈັບແສນສາຫັດໜຶ່ງຄົນພີ່ນ້ອງ. ເຂີຍນາດີກໍໄປວຽກກ່ອນພີ່ນ້ອງເອີຍ ມາແວະເບິ່ງຊື່ໆ.